ምና እት አስመረ ለመርከዙ ስቱድዮ ተለቪዝዮን ኤረትርያ ሰላመትና ቀድረ ሰላመትና ትብጽሐኩም። ሐይሳም ሐይሳት ኤፍያትና ግላ ሰዓት ለለዳለ አክባር ትግሬ እንደ ጸባጥኩም አጽኩም አሌኩም። አክባር ላቀርብልኩም ረመዳን መሐመድ ኑር ተይበና ከሰርፍ አርእስ አክባር ብግሉብ ደር። እት ሙዲርየት አዶብሐ ሕርያን ልጃን ዐርያ ወመሓክም ደገጊት ገብአ። ሕሙድ መትነፋት ሸዐብ እት መራክዝ ዓፍየት ምግብ ደንካልያ ልትርኤ። እት ኮንጎ ሕማም ኢቦላ እብ ደጉስ ግረ ለገብአ ህጁም መስኩበት ስሪላንካ ሕምርገት ክምሰል ህሌት ልሸረሕ ሀላ። ቻይና እብ ዐውቴ ክልኤ ሳትላይት እስክ ፍዳህ ፌተተት። እት ዮም 4 አፕሪል እዳረት ምዴርየት አዶብሐ ምን ዮም 11 እስክ 22 አፕሪል ልጃን ዐርያ መሓክም ደገጊት ሰርገለት። እት ለእት እዳራት ደዋይሕ አዶብሐ ንኡሽ፣ ዔለባቡ፣ ዐሬርብ ወገማዕ ለሰርገለ ሕርያን፣ እት ክል እዳረት ደዋይሕ አርበዕ ልጃን ተሐረው። እት ደንጎበ እት አርበዕ እዳራት ደዋይሕ አርበዕ አዋልድ አንሳት ለልትረከበ እቶም፣ 12 ልጃን ዐርያ ለልትሐረው እት ህለው፣ እብ መሰባል እግል ልክደሞ ክምሰልቱ እት ቀደምላ ሐረዎም ሸዐብ መሐለው። ሙዲር ምዴርየት አዶብሐ ሰይድ እድሪስ ዐሊ እት አስመዐያ ከሊመት፣ ለሀደፍ ሸዐብ በደል እት መሓክም ደገጊት እት ለአንኮሎ፣ እት መሓክም በደል ለአንኮሎም ወልትጀረሶ ማሎም ወነሐሮም በደል ከስሮ፣ እበ ኖሶም ለሐረዎም ልጃን ዐርያ እት ድዋራቶም ትወድዩ ለህሌት ዐርያ እግል ልትናፈዖ ክምሰልቱም አፍሀመ። እቶም ምዴርየት ለልትረከቦ እዳራት ደዋይሕ ሀገር ወምድጋም እብ ሰበብ መናብር ስብክ ወስግም ወኢመትከምካም ልጃን ዕሪት ክምሰል ኢገብአ ሸርሐ። ሸዐብ ምዴርየት ምግብ ደንካልያ መትነፍዖት እት መራክዝ ዓፍየት ለልትሐመድ ክምሰልቱ መስኡል መራክዝ ዓፍየት እተ ምዴርየት ሸዐብ አሕመድ መሐመድ ሐበረ። ቀደም እለ ሸዐብላ ድዋራት ምን ቅሩብ ከደማት ዓፍየት ለረክብ ሰበት ይዐለ። እት ብዕድ ድዋራት እግል ልትሐረክ ወዱ ወደዋ ግሉላት እግል ልትነፍዖ ልትጀበሮ ክምሰል ዐለው ለአሸርሐ ሸዐብ አሕመድ፣ እተ ሐልፈ ስኒን ላኪን ሐቴ ዕያደት ወክልኦት መርከዝ ዓፍየት ሰበት በና ሸዐብ ለዐለ እሉ ፈሀም እንደ ትወቀለ እብ ዋጅብ ልትነፈዕ እቡ ክምሰል ሀላመ ህይ አፍሀመ። እት ከደማት ቀደም ወሐቆ ውላደት ፍድኢት ወርቱብ ወራታት ነዳፈት ድዋር ለሀላ መትነፍዖት ፋዜዕ ምን ወቅት እት ወቅት እት ዘይድ መጽእ ክምሰል ሀላም እት ለልትሐበር ህዬ፣ ምስል አደቀቦት አትፋዝዖት ለዕልብላ መትነፍዐት ዝያደ ክምሰል ልትወቀል መሄስየቱ ሸርሐ። እት ኩለን እዳራት ደዋይሕ ለገብእ መሓደራት ወጎማት እበ ምራድ ኖስ እግለ ልትሀየብ ህላ ከደማት ዝያደ ለረሽድ ክምሰልቱ ለሸርሐ ሸዐብ አሕመድ፣ እግል ዝያድ ከደማት እት መቅደረት አዳም ወአላት መትሐሳር እግል ልግበእ ክምሰልቱም ህዬ አትፋቀደ። እት አቅሊም ጋሽ በርከ ሙዲርየት መገሎም 25 አዋልድ አንሳት እት ወራታት ብስር እዴ ተእሂል ተሀየበያ። ሀደፍ ለተእሂል አዋልድ አንሳት ድዋራተን ለልትረከብ አርዛቅ እቡ እንደ ተነፈዐያ መናብረተን ለትሰነ እቡ ወአብካት ሽቅል ለልትከለቅ እበ አርደት እግል አጥፍሖት ክምሰልቱ፣ ማሕበር ወጠን ሸባብ ወደረሰ ኤረትርያ አቅሊም ጋሽ በርከ መስኡል ሽኡን ሲያሰት ወተንዚም ሰይድ ማሪቆስ ግርማጽዮን ሐበረ። እምበል ለተሀየበየን ተእሂል እት ፍዕል እግል ለአውዕላሁ ለሰድየን ርብሕ ለአለቡ ናይ 20,000 ናቅፋ ሰልፈት እግል ክል ምነን ክምሰል ተሀየባመ ህዬ ትወደሐ። ተእሂል ለተሀየበየ አዋልድ አንሳት እበ እግሉ ራክባት ለሀለያ በክት ምህነት ሐምዲሀን እት ቀደመ፣ ለበክት እንደ ሸቀያ መናብረተን እግል ለአስንያ አርደት እግል ለአጠፍሕ ሰበት ገብአ ዝያድ እግል ልትከደም እሉ ትፋቀደያ። እሊ ክእነ እት ህለ፣ እብ መሕበር ወጠን ሸባብ ወደረሰ ኤረትርያ ለትነዘመ ሓድረት መርሐለት ወአብካት ሸባባት ወደረሰ ለረከዘ ህድግ ምስል ደረሰ ምግበይት ወካልአይት ደረጀት ሙዲርየት መገሎ ወመንሱረት ሰርገለ። መስኡል ሽኡን ሲያሰት ወነዘሞት እተ አቅሊም አሰይድ ማሪቆስ ግርማጽዮን እተ ሓለፈ ልእከት፣ ብጽሕት ለህሌት መርሐለት ሰላም እብ ፍንቱይ እግል ሸባባት ወደረሰ ህዬ እብ ፍንቱይ እንደ ትከደመ መጃግረት እግል ልግብኦ መስኡልየት ዐባይ ለተረፈ ክምሰልተ እንደ አፍሀመ፣ መትነዛሞም እንደ ተረደው እት ናይ ሕበር ጅህድ እግል ልሄሮ አትፋቀደ። እሊ ለታብዕ ጸንሐኩም አክባር ቀበት ዐዱ፣ ሐቆ ለመትዓደይት እብ አክባር ካርጅ ንምጸኩም ቱ፣ ምስልነ ጽንሖ። እት ጀምሁርየት ዲሞቅራጥየት ጀምሁርየት ኮንጎ፣ እት ሐቲ አምዕል 26 ነፈር እብ ሕማም ኢቦላ ምን ሞተው፣ እተ ዐድ እት ዓፍየት ሸቃለ ዐቢ ደረር ክምሰል ጀረ ልትአመር። ለእት ዮም 28 አብሪል ለጀሬት ከሳር እንሳንየት ኢቦላ ደዓም እግል 10 ዶሉ እት ኮንጎ ሐቆ ለትረአ፣ እት ሐቲ አምዕል ለትረአ ለዐበ ዕልብ ክምሰልቱመ ልትሸረሕ ሀላ። መሳስላ ተቅሪር እብ ፍንቱይ ፈርሀት እት መስኩበት ክምሰል ቡ ለልትሸረሕ ቅብለታይ ክፈል ለዐድ እብ ብዝሔ ለሕማም ክምሰል ልትረቱ እት ልትወዳሕ እት ሖል ለኢተምም ወቅት ሌጠ ዐስሮታት አንፋር ዓፍየት ለልትረከቦ ቶም 900 ነፈር መይቶ ክምሰል ህለውመ ተአመረ። እለ ገሽለት ሐዳስ እት ብዕድ ድወል ግዋሬ እግል ተስሐብብ ክምሰል ትቀድር ለሐበረው ምኤምረት ዓፍየት፣ ዕጹፋት እግል ቲዚድ ፈርሀቶም ሸርሐ እሎም። ሰነት 2014 እት መንጠቀት ምውዳቅ ጸሓይ አፍሪቀ ለትረአ ሕማም ኢቦላ ዝያድ 11,000 ነፈር ክምሰል ሞተው ቱ ልትፈቀድ። እት ስሪላንካ ሐቆለ እት ዮም 21 አብሪል ለጀረ ህጁም እርሃብ ድቡህ ለዐላ ሸበካት እትሳላት እጅትማዕያት ዮም 30 አብሪል እግል ልትከሰት ቀረረ። ለእትሳላት ናይ ሕሰይ ሐብሬ ሕጌ እግል ልግበእ እሎም እንደ ትበህላ ክምሰል ትደብአ ለሐበረው ለሰብ መዝ ናይለ ዐድ፣ እትሊ ወክድ እሊ ሓለት መስኩበት ሽቢህ ሕውነ ክምሰል ልትረአ ዲብ ሀላመ ሸርሐ። ምናተ ፍንቱይ እት መዳይን ዐባይ ለህሌት ዐቅቢት እግል ትደቅብ ክምሰልቱ ለሰብ ሰልጠት እብ ተውሳክ ሸርሐው። እበ ሰለስ አብያት ክስታን ወሰለስ ሆቴላት ዐባይ ለጀረ ሰማን ህጁም እርሃብ፣ 42 ውላድ ካሪ ለትረከቦ ቶም፣ 250 ነፈር ክምሰል ትቀተለው ወሐድ 5000 ክምሰል ተሓከረው ልትፈቀድ። እበ ህጁም ተዐድ እት ቀበት 10 ሰነት ምነ ጀረ ሕድ ለሸብህ ሐደስ ለዐባ እት አዳም ወመስኩበት ለጀሬት ከሳር ጋብእ ክምሰል ሀላቱ ህይ ልሸረሕ። ቻይና ዮም 30 አብሪል እት ዕሉም ብሑስ ለከድመ ክልኤ ሳትላይት እብ ዐውቴ አስክ ፍዳ ፌተተት። እምበል እሊ ለሳትላይታት እት ታየኖት ጂኦግራፊ እብ ዓመት አርዛቅ ጠቢዓት ህዬ ፍንቱይ ለረከዘ ወራታት ክምሰል ሰርግል መርከዝ ብሑስ ፍዳእ ቻይና ተአመረ። ቻይና ናይ እሊ ዮም እንደ ሐበርከቱ፣ እብ ዓመት 303 ሳትላይት እብ ዐውቴ አስክ ፍዳ ክምሰል ነደት ተቃሪር ለሐብሮ። ለዐድ ሰነት 2030 እት ብሑስ ፍዳ እደ ዛይደት ክምሰል ተህሌ እላ ልሸረሕ ሀላ። ሐይሳም ወሐይሳት ኤፌት ተለፍዝዮን ኤረትርያ፣ እግለ ሰዓት ለለዳለ አክባራት ለታም ሀለ። ምስለ ተለ በርናምጃትነ ወቅት በኪት እተምነ እግልኩም።